ທຳອະໄລ? ໂອ້ຍ ຕົກໃຈອີກແລ້ວ ມາອີກແລ້ວ ຊັກຜ້າ ກອງຈູນພູນ. ໜ້າຝົນເນາະ ຈັກໄດ້ປ່ອຍມັນສະເດັດນ້ຳແລ້ວຈັ່ງເອົາໄປຕາກ. ງານແຫ້ງໜ້າຝົນ ລັກສະນະເປັນສອງກະເລີຍທຸກຄົນເອີຍ. ເບິ່ງນ້ອງໂບຊັກຜ້າ. ບໍ່ຕັ້ງມານັ່ງປານບໍ່ເມື່ອຍກົ້ນ. ເປັນຈັກເມື່ອຍແລ້ວ ເປັນ ມືດຝົນຕື້ໆເລີຍ ຕາກຜ້າໃຫ້ລະເຈ້. ດ້ານນີ້ກໍມາເບິ່ງນ້ອງເພັດໜຶ້ງເຂົ້າ ນ້ອງເພັດກໍໜຶ້ງເຂົ້າເດີທຸກຄົນເດີ. ຕື່ນມາເຫັນລູກ ລູກເຮັດວຽກເຮັດງານ. ນ້ອງໂບຊັກຜ້າ ນ້ອງເພັດໜຶ້ງເຂົ້າ. ໜຶ້ງເຂົ້າເປົ່າໄຟ. ນີ້ແຫຼະຊີວິດຢູ່ບ້ານ ຍາມໜ້າຕື່ນແຕ່ເຊົ້າ ໜຶ້ງເຂົ້າໜຶ້ງນ້ຳ ຕື່ນມາ ໄປເຮັດ ມີວຽກຫຍັງເຮັດ ເຮັດ ຕຽມໂຕ ໜຶ້ງເຂົ້າແລ້ວ ກິນເຂົ້າແລ້ວ ມາໄຮ່ມານາເນາະ ຊາວນາທຸກຄົນເອີຍ ແບບນີ້ລະ ວຽກໃຜວຽກມັນ. ມາໄຮ່ມານາ ລົກກ້າດຳນາ. ມື້ນີ້ຕື່ນສວຍແດ່ໜ້ອຍໜຶ່ງ 5 ໂມງເຄິ່ງ. ຝົນຕົກທັງຄືນທຸກຄົນເອີຍ ໜາວ ຕື່ນມາ ຝົນຕົກເບິດຄືນ. ຍັງດີມັນເຊົາໃຫ້ ຖ້າບໍ່ເຊົາລະຕາກຝົນເມືອນາອີກລະ. ເອົາ ສ່ຳນີ້ແຫຼະເດີທຸກຄົນເດີ ພໍ້ກັນຢູ່ໜ້ານາເດີບັດນີ້.